ຫຼັງຈາກທີ່ພານ້ອງສາຍຟ້າກັບບຸນທະວີວ່າຈະມາຊື້ຖ່ານເນາະພີ່ນ້ອງ ແຕ່ກໍບໍ່ເຫັນຖ່ານເນາະ ຖ່ານມັນເບິດ ກໍຊື້ນ້ຳໃຫ້ພໍ່ແທນ. ເອົາ ບຸນທະວີ ສາຍຟ້າ ສາຍຟ້າເອົານ້ຳຂຽວເດີ. ຢາກໂອອິຊິບໍ່? ເອົາໂອອິຊິຊະ. ເອົາໄປນ້ຳຂຽວ. ໄປໆ ເມືອ ເມືອ ເມືອ. ມາຊື້ຖ່ານກໍບໍ່ໄດ້ຖ່ານເນາະພີ່ນ້ອງ ຖ່ານເບິດ ກໍຊິພາກັນກັບເມືອເຮືອນເພິ່ນອີກຄືເກົ່າເນາະ. ໄປເວລົດ ເວລົດໄດ້ແນ່ ເອົາປະ. ນີ້ນ້ຳໃສ່ຖົງ ເອົາລົງໂລດ. ອ້າວ ນີ້ ຮຽງມາ. ນ້ອຍໆ ໜຶ່ງ ໃຫຍ່ ທີ່ຊົນນ້ອຍໆ ເປັນໃຫຍ່ຈະອ້ວນ. ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນເນາະ ວ່າຈະເປັນທາງໄທຝັ່ງລາວ ຫຼືວ່າຊິເປັນທາງຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບ ບ່າວແອນ ສະຕູດິໂອ ຫຼືວ່າເຟສບຸກແຟນເພຈ ບ່າວແອນ ອີກແລ້ວເນາະພີ່ນ້ອງເນາະ. ເຊິ່ງເປີດພາບມາມື້ນີ້ກໍມາຢູ່ບ້ານຂອງນ້ອງບຸນທະວີ ແລະກະນ້ອງສາຍຟ້າເພິ່ນອີກແລ້ວເນາະພີ່ນ້ອງເນາະ. ກະມື້ວານທາງເຮົາກະບໍ່ໄດ້ເດີນທາງກັບມາຫາທາງນ້ອງເພິ່ນເນາະພີ່ນ້ອງເນາະ ເພາະວ່າຄາວຽກຄາງານເລັກໆນ້ອຍໆເນາະພີ່ນ້ອງເນາະ. ແລ້ວກະມີ FC ຫຼາຍໆຄົນກະຖາມເຂົ້າມາເນາະພີ່ນ້ອງວ່າ ບ່າວແອນ ເປັນຫຍັງຄືບໍ່ໄປອັບເດດພໍ່ຕູ້ໂຈ້ຍແດ່ ເພິ່ນຊິໄດ້ບ້ານໃໝ່ແລ້ວ ບ່າວແອນໄປອັບເດດໃຫ້ເບິ່ງແດ່ ຢາກເບິ່ງທາງຊ່ອງບ່າວແອນ ເພິ່ນວ່າເນາະພີ່ນ້ອງເນາະ. ກະເນື່ອງຈາກວ່າການເດີນທາງມັນໄກເນາະພີ່ນ້ອງ ບ້ານພໍ່ຕູ້ໂຈ້ຍເພິ່ນ 100 ກວ່າກິໂລເນາະພີ່ນ້ອງ ມັນກໍເລີຍ ການໄປການມາມັນກໍຍາກເນາະພີ່ນ້ອງ. ກໍຂໍໂທດຂໍອະໄພນຳພໍ່ແມ່ພີ່ນ້ອງ FC ຫຼາຍໆເນາະພີ່ນ້ອງ ທີ່ບໍ່ໄດ້ໄປອັບເດດໃຫ້ພໍ່ແມ່ພີ່ນ້ອງ FC ເບິ່ງເນາະພີ່ນ້ອງເນາະ. ເພາະວ່າທາງນ້ອງບຸນທະວີ ຫຼືວ່ານ້ອງສາຍຟ້າ ມັນໃກ້ເນາະພີ່ນ້ອງ ກໍເລີຍມາໄດ້ ຫຼືວ່າຈັ່ງຊັ້ນຊະ. ເຊິ່ງແມ່ນວ່າຕອນນີ້ກໍມາຮອດບ້ານນ້ອງເພິ່ນເປັນທີ່ຮຽບຮ້ອຍເນາະພີ່ນ້ອງ. ກໍນີ້ເດ້ເນາະ ຈະໃຫ້ເບິ່ງບັນຍາກາດຍາມເຊົ້າໆ ພີ່ນ້ອງ 8 ໂມງປາຍໆ ເນາະພີ່ນ້ອງເນາະ. ໂອເຄ ກະຊັ້ນກໍໃຫ້ເບິ່ງບັນຍາກາດເລີຍເນາະ. ນີ້ເດ້ ຈັກພາກັນເຮັດຫຍັງ ເຮັດຫຍັງ ສາຍຟ້າ? ສະບາຍດີກ້ອງເບິ່ງດູນະ ສະບາຍດີ. ກິນເຂົ້າແລ້ວບໍ່ມື້ນີ້ນະ? ກິນກັບຫຍັງ? ຕົ້ມໝີ່. ໃຜຕົ້ມໃຫ້ກິນ? ຕົ້ມເອງ. ໂອ້ ຄືພາກັນຕື່ນແຕ່ເຊົ້າແທ້ຄືມື້ນີ້? ເມືອນອນນຳພໍ່ເຖົ້າ. ເມືອນອນນຳພໍ່ເຖົ້າ. ອ້າວ ເປັນຫຍັງຄືເມືອນອນນຳພໍ່ເຖົ້າ? ບໍ່ ເປັນຫຍັງ? ຢ້ານບັກໂຈນເອົາບີ. ຢ້ານໂຈນເອົາບີ ກໍເລີຍເມືອນອນນຳພໍ່ເຖົ້າ. ໂອ້ ແລ້ວເປັດໄກ່ເດ້ຊະ? ເປັດໄກ່ກໍອັດຄອກມັນໄວ້. ອັດຄອກໄວ້. ພີ້ໆ ມານັ່ງນຳບຸນທະວີ ພີ້ມາພີ້. ເນາະພີ່ນ້ອງ ບັນຍາກາດກໍຊິຄ້າຍໆແດ່. ເປັນຈັ່ງໃດປັດຈຸບັນນີ້ຫາ ເມືອນອນຢູ່ນຳພໍ່ຕູ້ບຸນທະວີ? ເປັນຈັ່ງໃດຄືວ່າເມືອນອນຢູ່ພຸ້ນ? ຢ້ານໂຈນເອົາບີ. ພໍ່ເຖົ້າໃຫ້ເມືອ ເຮົາບໍ່ໄດ້ຢາກເມືອ. ພໍ່ເຖົ້າໃຫ້ເມືອ. ເມືອຈັກມື້ແລ້ວນີ້ນະ? ສອງ. ສອງມື້ແລ້ວ. ໂດຍ. ໂອ້ ເປັດໄກ່ຍາມແລງລະຂັງໄວ້. ໂດຍ. ເປັນຈັ່ງໃດພໍ່ຕູ້ລາວຈັ່ງໃຫ້ເມືອ? ດຸ. ລາວໄດ້ຍິນຂ່າວວ່າເຂົາຫາຈັບເດັກນ້ອຍນີ້ບໍ່? ໂດຍ. ລາວເປັນຫ່ວງຫຼານ ລາວກໍເລີຍໃຫ້ເມືອນອນຢູ່ພຸ້ນ. ໂອ້ ທາງເຈົ້າສອງຄົນນີ້ບໍ່ໄດ້ຢາກເມືອບໍ່? ບໍ່ຢາກເມືອ. ເພິ່ນອອກມາສົ່ງແລ້ວບໍ່ນີ້? ອອກມາແລ້ວ. ລາວໄປໃສຕອນນີ້? ໄປຂາຍໄກ່. ໄປຂາຍໄກ່? ໂດຍ. ໄກ່ໃຜ? ໄກ່ເຈົ້ານີ້? ໂດຍ. ເອົາໄປຂາຍຈັກໂຕນະ? ຫົກ. ຫົກໂຕ. ໂອ້ ໂຕໃຫຍ່ເຕີບບໍ່? ໃຫຍ່ເຕີບ. ຂາຍເຮັດຫຍັງນະ? ມັນຫຼາຍ ເພາະວ່າຂາຍນຳ. ມັນຫຼາຍໂພດ. ໂດຍ. ໂອ້ ຂາຍໂຕຜູ້ມັນບໍ່ ຫຼືວ່າ ຂາຍແຕ່ໂຕໃຫຍ່? ຂາຍໂຕຜູ້ໃຫຍ່ຫະ? ບໍ່ ໂຕຜູ້ໃຫຍ່ເອົາໄວ້. ຈັກໂມງພາກັນອອກມາຍາມເຊົ້ານະ? 6. 6 ໂມງເຊົ້າ. ໂດຍ. ກິນເຂົ້າແລ້ວມື້ນີ້? ຍັງ ເຮົາ ຍັງບໍ່ໄດ້ກິນ. ສາຍຟ້າຄືກິນແລ້ວຊະ? ຈັກນຳມັນ. ເຮົາຕົ້ມ. ໜຶ້ງເຂົ້າມາແຕ່ບ້ານພໍ່ຕູ້ບໍ່ ຫຼືມາໜຶ້ງຢູ່ພີ້? ໜຶ້ງຢູ່ພີ້. ມາໜຶ້ງຢູ່ພີ້ ມາໄວ້. ພາກັນໜຶ້ງແຫຼະ. ແມ່ໄປຫຼິ້ນໂທລະສັບ. ຮະ? ໜຶ້ງ. ໜຶ້ງແລ້ວ. ໃນໃສວ່າບ່ອນຖ່ານວ່າ ເຈົ້າວ່າເຂົາຂາຍຖ່ານນີ້ ອ້າຍແນມຫາຄືບໍ່ເຫັນ? ອ້າວ ເຫັນຫັ້ນແຫຼະ ຊິໄປໃສ? ອ້າຍວ່າຢູ່ຊື້ມາໃຫ້ຈັກສອບໜຶ່ງນີ້ ພໍໄດ້ມາໜຶ້ງ. ປັດຈຸບັນນີ້ຍັງເອົາໄມ້ບໍ່ດັງ? ໄມ້ແຫຼະ. ໄມ້ດວດ. ສອບເທົ່າໃດເພິ່ນຂາຍໃນນີ້? 25. ໄປບໍ່ ໄປຊື້ຈັກໜ່ອຍ? ອ້າຍແນມຫາໃສກໍບໍ່ເຫັນ. ໄກບໍ່ບ່ອນໄປຊື້ນີ້ນະ? ບໍ່ໄກ. ເຂົ້າໄປໃນຕະຫຼາດເຮືອນບໍ່? ໃນໜ້າຮ້ານເລີຍເດ້. ອ້າຍເຫັນແຕ່ໃນຕະຫຼາດເຮືອນເຂົາເຈົ້າ ໃນເຮືອນອັນນີ້ເຂົາບໍ່ຂາຍບໍ່ນີ້ນະ? ໃສ? ໃນນີ້ ໃນເຮືອນອັນນີ້. ເຮືອນນີ້. ແມ່ນ. ເຮືອນເຮົານີ້ ເຮືອນປາກາລາວບໍ່ຂາຍດອກ. ເພິ່ນຂາຍແຕ່ຢູ່ໜ້າຮ້ານພຸ້ນ. ແມ່ນ. ຮອດບໍ່ທາງໂຄ້ງພຸ້ນ? ບໍ່ ໜ້ອຍໜຶ່ງ. ສອບ 25 ພັນ. ຍ່າງໄປກໍໄດ້. ຮອດປ້າຍສີຂຽວ. ຍ່າງໄປກໍໄດ້. ຍ່າງໄປນຳແມ່ ອ້າຍເອົາເງິນໄປຊື້ແບກມາເດີ. ວ່າຈະຊື້ຖ່ານມາໃຫ້ນ້ອງເພິ່ນເນາະພີ່ນ້ອງ. ເຮືອນປະຈັນ. ບໍ່ເຫັນ. ເອົາລົງຫົວເຂົ່າເພິ່ນຊິວ່າ FC ເພິ່ນຊິວ່າ. ບໍ່ເຫັນ ອ້າຍແນມເບິ່ງວ່າໃສເດ້ວ່າ. ແດດແຮງມື້ນີ້. ຫາກະຊິແດດເນາະມື້ນີ້ ສອງມື້ສາມມື້ອາກາດໜາວເນາະພີ່ນ້ອງ. ມາມື້ນີ້ຫາກະຊິແດດ ແຮງໆ. ວານນີ້ກໍມີຄົນມາຫາບໍ່? ຈັກໃຜ. ຈັກຄົນມາວານນີ້? ສາມ. ສາມຄົນ. ສີ່ຫ້າ. ຍັງບໍ່ເຄີຍເຫັນເພິ່ນບໍ່? ເຄີຍເຫັນ ແຕ່ຈື່ຊື່ບໍ່ ເຄີຍເຫັນແຕ່ວ່າບໍ່ຈື່ຊື່. ມາສີ່ຫ້າຄົນ. ຊຸມບ່າວລີບໍ່ໄດ້ເຂົ້າມາບໍ່? ບໍ່. ຈັກມື້ແລ້ວເພິ່ນບໍ່ໄດ້ເຂົ້າມາ? ວານນີ້. ໂອ້ ສອງສາມມື້ແລ້ວບໍ່ຈັກເພິ່ນບໍ່ໄດ້ເຂົ້າມາ. ບໍ່ໄດ້ເຂົ້າມາສອງມື້ສາມມື້ແລ້ວ. ວານນີ້ອ້າຍກໍບໍ່ໄດ້ມາ ວ່າສາຍຟ້າວ່າອ້າຍກໍມາວານນີ້ ເວົ້າໄປ ມາບໍ່ໄດ້ບຸນທະວີ. ເຮົາບໍ່ເຫັນ. ໂອ້ຍ ວານນີ້ອ້າຍບໍ່ໄດ້ມາ ມາຕັ້ງແຕ່ມື້ພຸ້ນ ພາກັນເລາະສະລາມພຸ້ນເນາະ. ວານນີ້ບໍ່ໄດ້ມາ ກໍວ່າມາ. ມີແຕ່ບ່າວຕາກັບບ່າວຫວຽດ. ບ່າວຕາກັບບ່າວຫວຽດ ຮູ້ຈັກເຈົ້າບໍ່? ບ່າວຕາ. ແມ່ນ. ບ່າວຫວຽດ. ແມ່ນ. ຮູ້ຢູ່. ບ່າວຕາບ່າວຫວຽດບໍ່ມາວານນີ້ນະ? ແມ່ນ. ອ້າຍເຫັນຢູ່ໃນຄລິບເພິ່ນມາຫາ. ເພິ່ນ ບົ້ງຈັບຄໍບ່າວຫວຽດ. ບົ້ງບັກໃຫຍ່ຈັງບົ້ງດຽວ. ມັນມາແຕ່ໃສ? ຕົກແຕ່ກົກໄມ້. ໂອ້ ກົກຄໍບໍ່? ແມ່ນ ບັກໃຫຍ່ສ່ຳພີ້ ສອງນິ້ວນີ້. ກະບົ້ງກາບ. ແມ່ນ. ມັນເປັນຄົນ. ເຮົາຕົກມັນມາກິນໄຂ່. ຄົນມັກຂຶ້ນແມງກັດຈັກໜ່ອຍຮະ. ບໍ່ ຕົກ. ໃຜມັກຂຶ້ນ? ວ່າໄປກໍ ວ່າໄປຂຶ້ນໄປຫາມັນ. ມັນແຂງຢູ່ພຸ້ນ ບັກຫຼາຍຢູ່ພຸ້ນ. ໃນໃສ? ຢູ່ພຸ້ນ ກົກຕົວພຸ້ນ. ກົກນ້ອຍໆນະ? ແມ່ນ. ກົກນ້ອຍໆແນມເຫັນນີ້ບໍ່? ແມ່ນ. ກົກຕົວຫຼອດໆ ບັກຫຼາຍ ມັນຈັບຢູ່. ມື້ວານນີ້ໄປເອົາ ບິນບູອອກໝົດເລີຍ. ເອົາກາງຄືນ ມັນຈັ່ງບໍ່ບິນ. ບໍ່ມີໃຜ? ບໍ່. ເອົາກະຕອງເດ້. ກະຕອງເວັນ ກະຕອງ ມີກວບກໍໄດ້ ຕັກເອົາເນາະ. ກະຕອງແລ້ວກໍໄປ ອັນນັ້ນ ເອົາຕອງ ເອົາຕອງ ເອົາໂລດ ໄດ້ຢູ່. ຮອດບໍ່ 100 ໂຕ? ໂອ້ ຫຼາຍເລີຍ. ໂອ້ຍ ເອົາໄປຕຳກິນ ເອົາໄປຂົ້ວກິນແຊບຢູ່. ຄັນຍາມຂຶ້ນລະວັງຕົກ. ແຕ່ບ່າວຈັກໄປວ່າ ເມື່ອວານນີ້ເຂົາບ່າວນ້ອຍບໍ່? ບ່າວນ້ອຍ. ແມ່ນບໍ່ວ່າຕົວບ່າວເຊເວັ່ນນະ? ເພິ່ນມາແວ່ບໍ່? ແມ່ນ. ມາແວ່ຍາມແລງ? ແມ່ນ. ໂອ້ ຈັກກະບ່າວໄດ້ອີກວ່າ ຄົນໜຶ່ງນະ ແລ້ວບອກວ່າສາມໂຕກໍເອົາແມ່ນແຂງ. ຊວນມາແຕ່ເຊໂປນບໍ່ ຫຼືມາແຕ່ໃສ? ແມ່ນ. ເອົ້າ ໃຜວະ? ເຈົ້າລະບີບໍ່ຈັກເດ້. ສາມໂຕກໍເອົາ ເອົາມາເພີ່ມເດີ. ນັ້ນເດ້ ໄອ້ເລື່ອງໝໍນີ້ແລ່ນກັບ. ພໍ່ຕູ້ຢ້ານເຂົາຈັບຫຼານ ຢ້ານກະລະບີຈັບ ໂຈນຫາເຈົ້າລະບີ. ໂອ້ ກໍເລີຍໃຫ້ນ້ອງບຸນທະວີກັບນ້ອງສາຍຟ້າເມືອນອນເຮືອນ. ຢາກກິນເຂົ້າບັດນີ້. ກິນແລ້ວເຂົ້າຫະ ໄປໄຫນໄປກິນ? ບໍ່ມີຂອງກິນ. ບໍ່ມີຂອງກິນ. ເຮັດຫຍັງ? ທອດໄຂ່. ໄຂ່ເດ້ຊະ? ທອດໄຂ່ແລ້ວບັດນີ້. ທອດໄຂ່. ໄປໄຫນໄປທອດໄຂ່ແລ້ວ ຈັກໜ່ອຍກໍໄປຊື້ຖ່ານ. ເຮັດກິນເຂົ້າແລ້ວ ແລ້ວກໍໄປຊື້ຖ່ານ. ຜູ້ເຖົ້າລາວບໍ່ຢາກໃຫ້ຊື້ຖ່ານ ເຮົາບໍ່ໄດ້ຄ່ອຍຕັ້ງບໍ່ວະ? ເປັນຫຍັງ? ເຂົາ ມັນບໍ່ໄດ້ຢູ່ສູ່ຢູ່ດັງ ມັນມີແຕ່ດັງຟືນ. ຈັກຖ່ານກໍໄດ້ ຄັນຢາກດັງ. ດັງຖ່ານມັນກໍຊິງ່າຍ ຄືລົດບ່າວຕາອີ່ຫຼີ ແຕ່ມັນບໍ່ແມ່ນ ຄື ມັນຊິງ່າຍກວ່າດັງຖ່ານ. ແມ່ນ. ມັນກໍຊິງ່າຍກວ່າຫາຟືນ ຟືນໄປແບກເອົາຊະ ໄປພຸ້ນ ຢູ່ປ່າ. ໄປກັບໃຜ? ກັບຜູ້ເຖົ້າ. ອໍ ຜູ້ເຖົ້າກໍເອົາແມ່ຕົ້ງ. ເອົາຖ່ານກໍໄດ້ຄືກັນ. ຜູ້ເຖົ້າຍັງບໍ່ທັນມາ. ຫຼືວ່າບໍ່ເອົາຖ່ານບໍ່? ເອົາໄປຂາຍໄກ່. ລາວໄປຂາຍໄກ່ ຮ້ານຂອງກິນກໍບໍ່ມີເນາະ ໃກ້ໆນີ້. ບໍ່. ມີແຕ່ຢູ່ດົງເຫັນພຸ້ນແຫຼະເນາະ. ແມ່ນ ກັບຢູ່ພຸ້ນ ລຽນໄຊພຸ້ນ. ໄປລຽນໄຊພຸ້ນ ໄກເຕີບພຸ້ນ. ເຫັນ FC ເພິ່ນຄອມເມັນມາວ່າ ຊື້ຖ່ານໃຫ້ນ້ອງເພິ່ນແດ່ ອ້າຍກໍແນມຫາມັນຫາກບໍ່ເຫັນ. ໃຫ້ເພິ່ນຈະພາເດ້ ພາໄປ. ບໍ່ໄດ້ ເຮົາບໍ່ຫາ. ແຕ່ວ່າຖ້າພາໄປຊື້ ເຮືອນປ້າຈັນ. ເປັນຫຍັງ? ໃກ້ ໆ ຈັນເຮົາກໍເຫັນ ເຮົາກໍບໍ່ຫາ. ເປັນຫຍັງຄືບໍ່ຫາ? ໄປກໍຊື້ຖ່ານແດ່ ລາວກໍເອົາໃຫ້. ຄັນລາວບໍ່ເຫັນລາວກໍໄປຊື້ນຳ ໄປຂໍ ໄປຫາພໍ່ເຖົ້າຫົງ ກໍບອກວ່າຊື້ຖ່ານແດ່ ແລ້ວກໍເອົາເງິນໄວ້ໃຫ້ ໄວ້ເງິນນຳລາວ ໄວ້ໃຫ້ປ້າຈັນ. ບັກນ້ອງມັນໄປ ບັກນ້ອງມັນໄປເຮືອນບັກຊິໂນ ຂີ່ລົດ ໄປທອດໄຂ່. ໄປຫາເຮັດກິນ ໄປໆ ຈັກໜ້ອຍພາໄປຊື້ຖ່ານນະ. ຍ່າງ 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 ຍ່າງ. ເຮົາບໍ່ຢາກ. ບໍ່ຢາກກໍໄປຍ່າງ ບໍ່ຢາກກໍໄປນຳກັນພຸ້ນ. ຕຳໝາກຫຸ່ງກໍເປັນບໍ່? ເປັນ. ໃຊ້ໝາກຫຸ່ງ ຕຳປຸງໂລດ ກິນຄົກເລີຍ ຄົກໆ ໂລດ. ເດ້ເນາະພີ່ນ້ອງ ບ່ອນເພິ່ນດັງ. ອ້າວ ເຊຍ ເມື່ອຍ ເມື່ອຍພຽງອັນເນາະ ເອົາຂຶ້ນອັນນີ້ນະ. ໂອ້ຍ ໃຜຊື້ໝາກກ້ວຍມາໃຫ້? ຮະ ກ້ວຍດິບອັນໃດ? ຊື້ມາໃຫ້ໝາກກ້ວຍດິບອັນນີ້. ຍັງບໍ່ໄດ້ພາກັນກິນເຂົ້າເນາະພີ່ນ້ອງ. ມື້ວານກິນແຈ່ວກັບບ່າວຕ້າກັບບ່າວຫວຽດ. ແຈ່ວພຽງ? ເດ້ ກິນກັບພຽງ? ມະມ່ວງ. ເອົາມ່ວງມາແຕ່ໃສ? ຢູ່ພຸ້ນ. ຂະໜາດເອົາມ່ວງ ເອົາອອກມາ. ໃຜຊື້ໝາກກ້ວຍດິບມາໃຫ້ນີ້? ຈັກເຂົາບ່າວນະ ເຂົາບ່າວຫຍັງວະ ລືມຊື່ລາວ ແຕ່ເຮົາບໍ່ໄດ້ຖາມ. ຊື້ມາຫຍັງໝາກກ້ວຍດິບ? ລາວເອົາມາ ລາວບໍ່ໄດ້ຊື້ ລາວເອົາມາແຕ່ພຸ້ນ. ມາແຕ່ເຊໂປນບໍ່? ແມ່ນ. ຝົນຕົກບໍ່ ມື້ຄືນນີ້? ບໍ່ ຫຍິບໜ້ອຍໜຶ່ງ ລອກປອກແປກ. ທັບໃຫ້ມັນແຕກກ່ອນ. ທັບອີກ ເອົາບ່ວງເຮົາມາງັດ ແປັກ ເອົາໂລດ. ໄຂ່ ເຮັດໄຂ່ດາວບໍ່ ຫຼືເຮັດໄຂ່ຈຽວ? ໄຂ່ຈຽວ. ໃຜໂທມານະ? ຮັບດູສະພາບ. ໃຜວະ? ຊິດແມັກກີ້ຫັ້ນລົງຫັ້ນ ມັນຈັ່ງຫອມ. ໃຜຊິບະ? ອີພໍ່ ອ້າວ ອ້າວ ອີແມ່ໂທມາຫາ. ຕອນນີ້ແມ່ມັນໂທມານະພີ່ນ້ອງ. ແຫຼະ ສັນຍານມັນຄືໝູນນະ. ແຫຼະ ເວົ້າໂລດ. ອັນແຫຼະ ສັນຍານນະ. ຮັລໂຫຼ ໃຊ່ວ່າບ່ວງ. ອ້າວ ທຳອະໄລນະ? ທອດໄຂ່ ທອດໄຂ່ ບໍ່ຮູ້ແຫຼະ ຊິທອດໄຂ່. ໃສ່ໄປເອົາບ່ວງດູ ໄປລ້າງບ່ວງດູ. ເອົານີ້ກອກນີ້ ໃສ່ໄປ ແປ້ງນົວນະ ແປ້ງນົວ. ບ່ວງບໍ່ມີ ເອົາຂຶ້ນມາແຕ່ກະເປົາ. ຫົວ ພໍແລ້ວ ເພີ່ມຊິໂລດເລີຍ. ໃສ່ນ້ຳປາໜ້ອຍໜຶ່ງນີ້. ນ້ຳປາບໍ່? ໃສ່ນ້ຳຕານ. ໃສ່ໄປ ໃສ່ນ້ຳຕານ ພໍ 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 ມັນຊິເຄັມ. ໃສ່ນ້ຳປາ ໃສ່ນ້ຳປາ ບໍ່ໃສ່ເກືອ ນີ້ບໍ່ໃສ່ ໃສ່ເກືອ ໃສ່ນ້ຳປາ. ບໍ່ມີຊ້ອມເນາະ ຕົວບ່ວງມືລິງນະ. ບໍ່. ມີບໍ່ຜັກທຽມ? ບໍ່. ບໍ່ມີຜັກທຽມ. ມື້ໃໝ່ອ້າຍຊື້ມາໃຫ້ ມັນຈັ່ງບໍ່ຄາວ ຕອນມີຜັກທຽມມັນບໍ່ຄາວເດ້ ບໍ່ໃສ່ກະທຽມນີ້ມັນຄາວ. ໃຜເຮັດໜໍ່ໄມ້ສົ້ມອັນນັ້ນຫະ? ອີແມ່ ໃຊ່ ແມ່ທົ່ງ. ແມ່ທົ່ງບໍ່ນະ? ແມ່ນ. ໜໍ່ໄມ້ສົ້ມກໍດຽວກັນລະວະ? ແມ່ນ. ເຈົ້າຊິເອົາບໍ່? ບໍ່ ຖາມຊື່ນີ້ແຫຼະ. ເອົາໄວ້ໃຫ້ສາຍຟ້າກິນ ຈົນສາຍຟ້າຮ້າຍເດ້. ບໍ່ຢາກ. ເປັນຫຍັງຄືບໍ່ຢາກ? ມັນເປັນຫຍັງຄືບໍ່ຢາກ? ໜວດອ້າຍດົກບໍ່? ດົກບໍ່? ບໍ່ໄດ້ແທ້ສອງມື້ແລ້ວເດ້. ຫຼາຍບໍ່? ຫຼໍ່ບໍ່ຄົນມີໜວດ? ບໍ່ໄດ້ວ່າ ນີ້ຄືເບິ່ງໃນໂທລະສັບອັນນີ້ ຄືໂຈນບໍ່? ແຕ່ວ່າ ຜູ້ຕີຄູ່ວາຍເລີຍ ຊຸມເພິ່ນໃສ່ເພງກັນເດ້ບໍ່? ຢ່າແຫຼະ ເຮົາບໍ່ເວົ້າດອກ. ຄືຫຍັງ? ຈັກໜ້ອຍເຈົ້າຊິຮ້າຍ. ເຮົາຫົວຈະຊິຕາຍກັບບໍ່ເກັບວ່າ ຄືຊຸມເພິ່ນເວົ້າໃຫ້ກັນຫັ້ນເດ້ ມີໜວດໜ້າຄືອີ່ຫຍັງແຫຼະເພິ່ນເວົ້າ. ເວົ້າໃຜ? ເວົ້າອ້າຍນີ້? ບໍ່ ເວົ້າໃນໂທລະສັບ. ຕານັ້ນນີ້ ຖາມບອກເມຍເພິ່ນເອງຫັ້ນເດ້. ກຳລັງຊິກິນເຂົ້າເຊົ້າເນາະພີ່ນ້ອງ. ພາກິນເຂົ້າສາຍເດ້. ຮ້າຍແນວໃດ? ເວົ້າໄປ. ພໍແລ້ວ ພໍ. ເຂົາເວົ້າວ່ານີ້ແຫຼະ ໃນຕິກຕັອກນະ ໃນຕິກຕັອກ ເພິ່ນເວົ້າແນວນີ້. ຍັງບໍ່ສຸກເນາະ. ອຸ້ຍ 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 ໃຫ້ມັນຮ້ອນກ່ອນ. ດັງໄຟຮ້ອນກ່ອນ. ໂອ້ ແຂງແທ້ວະ. ວີບໍ ວີບໍ. ໃຫ້ໄຟມັນຂຶ້ນຮ້ອນ ມັນຈັ່ງບໍ່ຕິດກະທະ ມັນກະບໍ່ໝຸ່ນອີກບາດນີ້. ໄປບໍ່? ຕ້ອງໄປກະ ອັນສາມໄປເລີຍ. ອັນສາມບໍ່ໄດ້. ໄດ້ຫັ້ນແຫຼະ. ຕົກມັນອອກ. ສາມບໍ່ໄດ້. ຕົກມັນອອກ ມັນເຕ້ຍ. ມີເຕ້ຍບໍ່ໄດ້ ພວກລົດບັກງາມໜຶ່ງ. ມັນອອກ. ອັດສາມບໍ່ໄດ້ ອັດສອງໄດ້ ອັດສາມບໍ່ໄດ້. ໃຫ້ບັກ ຄືບຸນທະວີຖ່າຍຢູ່ນີ້ ເອົາຊິໄປນຳເຈົ້າ. ຮູ້ຈັກບໍ່ວິທີຖາມໄປຊື້ນະ? ຮູ້ຈັກຖາມເຂົາຢູ່ບໍ່? ເອົາລົງໂລດ. ອ້າວ ນີ້ ຮຽງມາ. ນ້ອຍໆ ນີ້ ໃຫຍ່ ຄືຄົນນ້ອຍໆ ເປັນໃຫຍ່ຈະອ້ວນ. ຮຽງໃຫ້ມັນໄຫຼ ໃຫ້ມັນໄຫຼອອກໃຫ້ເບິ່ງ. ຮຽງອອກໄປ. ຮຽງອອກ ມັນບໍ່ສຸກໃນກາງມັນນະ. ເຮັດຄືເຊຟກະທະເຫຼັກດູ. ບໍ່ເປັນຢູ່ຂວາງ. ຈັບປີດເລີຍ ຈັບເລີຍ. ເຈົ້າຊິກົບ ຈັບຊິດເລີຍ. ເຮັດດູສາຍຟ້າ. ເຈົ້າເຮັດໄດ້ບໍ່ນະບ່າວ? ບໍ່ໄດ້ແຫຼະ. ເອົາເບິ່ງດູ ເຮັດປຶບໂລດນະ. ບໍ່ໄດ້ ເຮົາຍອມເລີຍ. ຄືຕອນນັ້ນເຮົາເຮັດຄວາມລົງເປືອກຄືຂີ້ດິນ. ປາໝູບໍ່ໄດ້ກິນເນາະ ແຕ່ວ່າ ວານນີ້ເດ້ ເຫັນເກືອບ ເຮົາວ່າຊິປີ້ນແລ້ວ ເຮົາໄປຕ່ຳໆ ຍັງເກືອບກາຍນີ້ແຫຼະ. ຕອນພໍ່ເຖົ້າຢູ່ແລ້ວ ລາວຈົນຮ້າຍເຮົາ. ເຈົ້າລອງເຮັດເບິ່ງດູນະບ່າວ. ບໍ່ ຈະມັນປີ້ນ. ກິນກໍເຮັດໃໝ່ເລີຍ ຄືຈະຮູ້ວ່າ ປີ້ນມັນສຸກແລ້ວ ຊິດເບິ່ງດູ. ຊິດອັນນີ້ ຢ່າຕົກປັບ ຕາຍປັບ ໄອ້ເຈົ້າພາທ່າຮັບໂລດ. ໂອ້ ທີ່ມືເຮົາສຸກເລີຍ. ບັນຍາກາດເນາະພີ່ນ້ອງ ຫາກໍເລີ່ມເຫັນແດດ. ມາມື້ເຊົ້ານີ້ກໍໜາວ ມື້ເຊົ້ານີ້ ເວລາຕອນນີ້ຫາກໍເວລາ 9 ໂມງ ເຊົ້ານີ້ຄວາມໜາວ 17 11 ອົງສາບໍ່? ແມ່ນ. ອໍ ມື້ລະເຮັດເຕະໂຄດໜາວ 25 29 ອົງສາ. ປ້າ ໃຊ່ ແຕ່ກໍມີຫຼາຍຜູ້ຢູ່. ສາວເອົາໄປຂາຍໝົດແຫຼະ. ເອີ ຍັງຜູ້ດຽວນີ້ບໍ່? ແມ່ນ. ໄດ້ຈັກແສນເດ້ເນາະ. ເອີ ໄດ້ແມ່ດຽວນີ້. ໂອ້ ນີ້ໆ ເນາະພີ່ນ້ອງ ໄກ່ຄໍລ່ອນກໍມີໄດ໋ນີ້. ໄກ່ຄົນຄໍບໍ່ມີເນາະພີ່ນ້ອງ. ເຫຼືອແຕ່ສາມແມ່. ໄກ່ຕົວໜຶ່ງມັນຂາດ ໄກ່ຕົວໜຶ່ງມັນລູກອ່ອນ. ນີ້ ບໍ່ກິນນຳອ້າຍບໍ່ເຂົ້າຫາ? ບໍ່ຢາກ. ແລ້ວຄືຍັງບໍ່ມາວະ? ທາງພໍ່ຕູ້ຫະ? ແມ່ນ. ເອີ ແຊບຢູ່. ແລ້ວໄປແຕ່ເຊົ້າ ໄປແຕ່ເຊົ້າເຕີບບໍ່? ໄປຂາຍທີ່ໃສນີ້ຫະ? ຂາຍບ້ານ ເປັນກິໂລພຸ້ນ. ປາ ກັບລຸງເຮັດພຸ້ນ. ແມ່ນ. ແລ້ວໄປຕະຫຼາດອີກ. ເອີໆ ໄປດົງກິໂລພຸ້ນ. ໄປໄຫນ ໄປກິນເຂົ້າໃສ່ຜ້າ? ບໍ່ຢາກ ບໍ່ຢາກ ກິນແຫຼະ. ກິນເຂົ້າກັບໄຂ່. ກິນເຂົ້າກັບໄຂ່ ໄຂ່ຂອງພໍ່ນີ້ນະ. ມ່ວນແຮງອີ່ຫຼີ. ພໍ່ບໍ່ນະ? ກິນໄຂ່ ນ້ອຍ ກິນໄຂ່ນະ ກິນໄຂ່ທອດ ກິນໄຂ່ທອດ. ອາຍຸລາວຈັກປີແລ້ວ? ນ້ອຍ ກິນໄຂ່ນະ. ພໍ່ ເບິ່ງຖາມກໍຄັກແລ້ວນະ. ເບິ່ງໜ້າລາວ ເບິ່ງ ເອົາຮູບລາວມາເບິ່ງດູ ມີບໍ່? ຕົວຈິງເລີຍ. ບໍ່ໃຫ້ລາວເຫັນກໍໄດ້ ບໍ່ໃຫ້ລາວເຫັນອ້າຍກໍໄດ້. ໜ້າລາວມັນເປັນສິວຫຼາຍ. ຫຼໍ່ບໍ່? ບໍ່ຫຼໍ່ປານໃດ. ຄົນໃຫຍ່ບໍ່? ເຈົ້າມາເທື່ອດຽວຕິນະບ່າວ ກູແມ່ນແຕ່ ເປີດດູ ເປີດດູ ເປີດດູ. ບໍ່ໃຊ່ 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 ບໍ່ໃຊ່. ອີຕາມຍານ ບໍ່ໃຊ່. ເອີ ເອີ ບໍ່ໄດ້ຍິນວ່າ ບໍ່ໃຊ່ ບໍ່ໃຊ່ ບໍ່ໃຊ່. ອາຍຸເຈົ້າຈັກປີ? ເຈົ້າຈັກປີ? ເຈົ້າຈັກປີເກາະ? ເຈົ້າຈັກປີ? 39. 39 ພຸ້ນ ເຮັດດີໆ ດີໆ. ກໍເຫຼືອອີກປີດຽວ ເຫຼືອປີດຽວ 40. ອູ້ ເອີ ເຢີ ເອົາອາຍຸມາທຽບປີເກີດ. ເອີ ເບົາລີຢາກໄດ້ ເບົາລີຢາກໄດ້. ເອີ ແມ່ນະພາ ພໍ່ເຖົ້າແມ່ນບໍ່ 42? 43. ພໍ່ນີ້ເຫຼືອຢູ່ ເຫຼືອຢູ່ ພໍ່ຂອງພໍ່ນີ້ເຫຼືອຢູ່ແຄ່ອີກປີດຽວເຖິງ 40. ຖືວ່າ 39. 39. ວ່າເຮົາ 39 ເອົາໄດ້ກະ ໂອເຄເນາະພີ່ນ້ອງ ກໍຈະໃຫ້ທາງນ້ອງເພິ່ນກິນເຂົ້າກ່ອນຈັກໜ່ອຍ ຊິພາ ກິນເຂົ້າກ່ອນ ໄປຊື້ຖ່ານ ຄັນບໍ່ຊື້ຖ່ານກໍໄປຫາຊື້ຂະໜົມມາກິນເນາະ ທອດໄຂ່ ເນາະ. ເບົາລີມານີ້ໄງ. ບໍ່ ບໍ່ແມ່ນເບົາລີ.